ເຄ ລອງເບິ່ງ ຮຽບຮ້ອຍພີ່ນ້ອງ ໄຟແດງ ຮ້ອນປົກກະຕິ ສະເຕັບໜຶ່ງ ສະເຕັບສອງກໍປົກກະຕິພີ່ນ້ອງ ໂອເຄ ລາຄານີ້ ລາຄານີ້ພີ່ນ້ອງ. ກັບທັກທາຍສະບາຍດີພີ່ນ້ອງ, ມື້ນີ້ມາພົບບ່າວຊ່າງ ຊ່ອງຫາກິນປະສົມປະສານ. ມື້ນີ້ບ່າວຊ່າງຈະມາ ພາມາສ້ອມເຄື່ອງເປົ່າໄດຮ້ອນ. ລູກຄ້າເອົາມາໃຫ້ສອງເຄື່ອງ, ລູກຄ້າເອົາມາໃຫ້ສອງເຄື່ອງ. ນີ້ 1800 ວັດ. ລຸ້ນແບັກເທັກ ແບັກເດັກເນາະ. ມາຮັບຊົມກັນເລີຍ, ດຽວບ່າວຊ່າງຊິແກະ ແລ້ວມາຮັບຊົມນຳກັນ. ໂອເຄ ໄດ້ເຄື່ອງມາແລ້ວ. ໂອ້ ໂຕນີ້ບໍ່ມີສາຍມາ, ໂຕນີ້ບໍ່ມີສາຍປັກສຽບມາ. ດຽວເອົາໄວ້ກ່ອນ. ໂອເຄ ບໍ່ມີຫຍັງເລີຍ. ຄູ່ມື ແຕ່ຄູ່ມືພີ່ນ້ອງ ເອົາໄວ້ກ່ອນ. ນີ້ເດີລຸ້ນພີ່ນ້ອງ 1800 ວັດ ແບັກບວກເດັກເນາະ. ໂອເຄເນາະພີ່ນ້ອງ, ດຽວເຮົາມາສຽບປັກລອງເບິ່ງກ່ອນ ສຳລັບໂຕມີສາຍໄຟ. ເພິ່ນວ່າມັນບໍ່ຮ້ອນ, ກົດມັນບໍ່ຮ້ອນ. ໂອເຄ ສຽບປັກແລ້ວ. ບໍ່ມີໄຟເຂົ້າເລີຍພີ່ນ້ອງ, ບໍ່ມີໄຟເຂົ້າເລີຍ. ໂອເຄ ດຽວບ່າວຊ່າງຈະພາມາແກະສ້ອມເບິ່ງວ່າມັນສາຍໄຟຂາດບໍ່, ສາຍໄຟຂາດ ຫຼືວ່າມັນມີວົງຈອນທາງໃນມັນຊັອດ. ໂອເຄ ດັບໄຟກ່ອນ. ຂອງໃຫຍ່ເກີນ. ຄ່ອຍໆ ຂອງໄຟຟ້າ. ເຄື່ອງນີ້ໄຟບໍ່ເຂົ້າພີ່ນ້ອງ. ບໍ່ຮູ້ວ່າເປັນນຳສະວິດມັນ ຫຼືວ່າ ເຄື່ອງຍັງໃໝ່ໆເດ້ພີ່ນ້ອງ. ຍັງບໍ່ເຄີຍຜ່ານການສ້ອມມາ ຍັງໃໝ່ໆຢູ່ເດ້. ເຄ ດຽວທີນີ້ເຮົາມາລອງວັດສາຍໄຟເບິ່ງກ່ອນພີ່ນ້ອງ. ຕັ້ງຄ່າໃຫ້ເປັນວັດໂອມພີ່ນ້ອງ ມີສຽງ. ແລ້ວບັດນີ້ເຮົາກໍມາວັດເບິ່ງສາຍໄຟ ມັນວ່າມັນມີເສັ້ນໃດຂາດບໍ່ເນາະພີ່ນ້ອງ. ນີ້ເຮົາວັດເສັ້ນນີ້ກ່ອນ ແລ້ວກໍວັດເສັ້ນນີ້ ແລ້ວເຮົາກໍມາວັດເສັ້ນນີ້ ຄູ່ນີ້ ໂອເຄ ຄູ່ນີ້ບໍ່ຂາດ. ແລ້ວມາວັດເບິ່ງຄູ່ນີ້ ໂອເຄ ບໍ່ຂາດ. ຖ້າບໍ່ຂາດແລ້ວ ເຮົາກໍລອງມາວັດເບິ່ງສະວິດມັນເນາະພີ່ນ້ອງ. ເວລາເປີດ ມັນຈະຕິດບໍ່ເດີພີ່ນ້ອງ. ໄຟມັນເຂົ້ານີ້ ໄຟມັນເຂົ້າເສັ້ນໜຶ່ງ ມາເຂົ້າຄາກາງ ເຂົ້າຄາກາງພີ່ນ້ອງ. ໄຟເສັ້ນໜຶ່ງມັນຈະເຂົ້າມານີ້ ເຂົ້າມານີ້ ມາເຂົ້າຄາກາງນີ້ ເຂົ້າຄາກາງນີ້. ຕອນນີ້ສົມມຸດວ່າມັນຢູ່ຕຳແໜ່ງນີ້ເນາະ ຕຳແໜ່ງນີ້ກໍຄືບໍ່ທັນໄດ້ເປີດ. ຖ້າວ່າເຮົາບີບລົງ ຄືວ່າເປີດສະເຕັບໜຶ່ງ, ຖ້າວ່າເຮົາຂຶ້ນເທິງສຸດແມ່ນສະເຕັບສອງເນາະ. ນິດດຽວເຮົາເອົາລົງສະເຕັບໜຶ່ງກ່ອນ ແລ້ວເຮົາວັດເບິ່ງວ່າມັນຊິດັງບໍ່. ຖ້າມັນດັງກໍສະແດງວ່າສະວິດຍັງບໍ່ເສຍໂຕນີ້. ໂອເຄ ໂຕນີ້ສະວິດບໍ່ເສຍ. ນີ້ ຖ້າກັບຄືນແລ້ວກໍ ເຮົາກັບຄືນຕຳແໜ່ງທີ່ວ່າບໍ່ທັນໄດ້ເປີດ ມັນຈະບໍ່ມີສຽງເນາະ. ໂອເຄ ດຽວມາເບິ່ງສະເຕັບທີສອງ ນີ້ ບີບຂຶ້ນເທິງນີ້ ນີ້ ບີບຂຶ້ນເທິງນີ້ພີ່ນ້ອງ. ດຽວວັດເບິ່ງ ໂອເຄ ສະແດງວ່າສະວິດບໍ່ເສຍເນາະພີ່ນ້ອງ. ໃນເມື່ອສະວິດບໍ່ເສຍແລ້ວ ເຮົາກໍຕ້ອງມາວັດເບິ່ງກ່ອນພີ່ນ້ອງ. ນີ້ມັນຈະມີໄດໂອດພີ່ນ້ອງ ນີ້ ອັນໂຕດຳໆນີ້ເດີພີ່ນ້ອງ. ນີ້ ມັນຈະມີໂຕໄດໂອດ ມີສີ່ໂຕ ໜຶ່ງ ສອງ ສາມ ສີ່ ພີ່ນ້ອງ. ເຮົາມາວັດເບິ່ງວ່າໂຕໃດມັນຈະເສຍ ຫຼືວ່າມໍເຕີມັນໄໝ້ພີ່ນ້ອງ. ດຽວເຮົາວັດເບິ່ງໄດໂອດກ່ອນເນາະ. ວັດໄດໂອດນີ້ມັນຈະວັດຂຶ້ນຂ້າງບໍ່ຂຶ້ນຂ້າງເດີພີ່ນ້ອງ. ຫຼືວ່າຖ້າມັນສຽງດັງປີດນີ້ ສະແດງວ່າມັນຊັອດ. ອັນນີ້ວັດໂຕທາງລຸ່ມພີ່ນ້ອງເນາະ ໂຕທາງລຸ່ມສຸດພີ່ນ້ອງ. ດຽວຊ່າງຊິວັດໂຕທາງລຸ່ມສຸດພີ່ນ້ອງ. ໂຕທາງລຸ່ມສຸດນີ້ ກໍວັດໂຕນີ້ ແລ້ວກໍວັດໂຕເທິງນີ້ ວັດນີ້ແລ້ວ. ໂອເຄ ດຽວວັດເບິ່ງວ່າມັນ ຄູ່ທາງລຸ່ມ. ໂອເຄ ໂຕນີ້ບໍ່ມີສຽງດັງ ຖືວ່າບໍ່ຊັອດພີ່ນ້ອງ. ຖ້າມັນມີສຽງດັງແບບນີ້ ຖືວ່າຊັອດ. ໂຕນີ້ກໍບໍ່ດັງເນາະ ໂຕນີ້ກໍບໍ່ດັງ. ສະຫຼັບຂ້າງກໍບໍ່ມີໂຕດັງ. ຄືມາວັດຄູ່ເທິງນີ້ບາດນີ້ເນາະ. ໂຕເທິງນີ້ກໍບໍ່ດັງພີ່ນ້ອງ ສະແດງວ່າໄດໂອດດີພີ່ນ້ອງ. ໃນເມື່ອໄດໂອດດີແລ້ວ ເຮົາກໍລອງມາວັດເບິ່ງຂົ້ວມໍເຕີເບິ່ງເນາະ. ຂົ້ວມໍເຕີ ມໍເຕີໂຕນ້ອຍໆ ມາວັດເບິ່ງຂົ້ວມໍເຕີມັນພີ່ນ້ອງ. ໂຕນີ້ວັດເບິ່ງວ່າມັນຂາດບໍ່. ກໍຖືວ່າມັນບໍ່ຂາດເດ້ພີ່ນ້ອງເອີຍ. ໂອເຄ ດຽວບ່າວຊ່າງລອງສຽບເບິ່ງໃໝ່ກ່ອນ ລະວັດໄຟເບິ່ງກ່ອນພີ່ນ້ອງ. ສຽບເບິ່ງໃໝ່ກ່ອນ ສຽບເບິ່ງ. ດຽວບ່າວຊ່າງວັດໄຟເບິ່ງກ່ອນວ່າໄຟມັນມາບໍ່. ເຮົາຈະວັດສອງຂົ້ວ ສອງຂົ້ວໂຕນີ້ກ່ອນ. ໄຟມາບໍ່? ເປັນໄຟ AC ເນາະ. ໂອເຄພີ່ນ້ອງ ໄຟມາຢູ່ເດ້ 237 ໂວນ 36 236 37 ຖືວ່າໄຟມາຢູ່ພີ່ນ້ອງ. ໂອເຄ ຖືວ່າໄຟມາ ສະແດງວ່າຕ້ອງຕວດເຊັກຕົວມໍເຕີຕົວນີ້ເນາະ. ມໍເຕີໜ້າຈະມີບັນຫາ. ມາແກະເບິ່ງມໍເຕີມັນ. ເຄື່ອງນີ້ຍັງໃໝ່ໆເດ້. ແກະເບິ່ງມໍເຕີມັນກ່ອນ. ເປັນຫຍັງຄືບໍ່ໄດ້? ໂອ້ ຮູ້ສຶກວ່າໃບມັນຕິດພີ່ນ້ອງເອີຍ. ມັນໝູນບໍ່ໄປພີ່ນ້ອງ ໃບມັນ. ເປັນນຳໃບພັດມັນຕິດພີ່ນ້ອງ. ໂອເຄ ດຽວຫາວິທີແກະກ່ອນ. ໂອເຄ ຫຼັງຈາກນັ້ນເຮົາມາແກະເບິ່ງໃບພັດມັນເນາະພີ່ນ້ອງ. ຮູ້ສຶກວ່າໃບພັດໂຕນີ້ມັນຝືດພີ່ນ້ອງ ມືໝູນບໍ່ໄປ. ຝືດແຮງພີ່ນ້ອງ. ດຽວເຮົາມາແກະເບິ່ງໃບມັນກ່ອນ. ໃບມັນອອກມາແລ້ວພີ່ນ້ອງ. ດຽວໝູນເບິ່ງມໍເຕີມັນ ມໍເຕີມັນຮູ້ສຶກວ່າຝືດໆພີ່ນ້ອງ ໝູນບໍ່ໄປພີ່ນ້ອງ. ດຽວເຮົາມາແກະເບິ່ງມັນ. ໂອເຄ ຖອດອອກມາແລ້ວ. ໂອ້ ຮູ້ສຶກວ່າໝູນບໍ່ໄປພີ່ນ້ອງ ມໍເຕີຕິດ ຮູ້ສຶກວ່າມັນຕິດເນາະ. ດຽວຫາຄີມກ່ອນພີ່ນ້ອງ ຄີມຈັບໝູນເບິ່ງກ່ອນ. ໂອ້ ໂອເຄພີ່ນ້ອງ ຫຼຸດແລ້ວພີ່ນ້ອງ ໝູນໄດ້ແລ້ວ. ສາເຫດມໍເຕີມັນຕິດພີ່ນ້ອງ ມໍເຕີພັດລົມມັນຕິດ. ໝູນໄດ້ແລ້ວພີ່ນ້ອງ. ໂອເຄ. ແຕ່ເກົ່າໃບພັດມັນບໍ່ໝູນພີ່ນ້ອງ. ນີ້ ໝູນແລ້ວບາດນີ້ ໝູນແລ້ວ. ຫຼັງຈາກນັ້ນເຮົາມາລອງເບິ່ງ ສຽບໄຟລອງເບິ່ງກ່ອນພີ່ນ້ອງ ວ່າມັນໝູນບໍ່ ມັນຊິມີອີ່ຫຍັງບໍ່ຜິດປົກກະຕິ. ເຮົາຊ່າງໄດ້ສ່ອງເບິ່ງ ຄືວ່າມັນມີຟິວພີ່ນ້ອງ ມີຟິວຢູ່ທາງດ້ານໃນ ບ່ອນຄອຍຂູດລວດ. ໄຟບໍ່ໝູນ ມໍເຕີບໍ່ໝູນພີ່ນ້ອງ. ໄຟເຂົ້າແຕ່ມໍເຕີບໍ່ໝູນ. ວ່າຊ່າງແນມເບິ່ງເຫັນຟິວພີ່ນ້ອງ. ນີ້ ມັນມີຟິວຕົວໜຶ່ງພີ່ນ້ອງ ເຫັນບໍ່? ດຽວບ່າວຊ່າງຊິລອງວັດຟິວເບິ່ງກ່ອນວ່າມັນຂາດບໍ່. ຖ້າມັນຂາດ ມັນກໍບໍ່ມີໄຟໄປລ້ຽງມໍເຕີມັນພີ່ນ້ອງ. ເພາະວ່າສາເຫດມາຈາກມໍເຕີມັນ ມໍເຕີມັນບໍ່ໝູນ ແລະ ມັນກິນກະແສ ເຮັດໃຫ້ອັນຟິວມັນຂາດພີ່ນ້ອງ. ໂອເຄ ດຽວຊ່າງຊິລອງວັດເບິ່ງ ວັດເບິ່ງຂົ້ວຟິວເບິ່ງກ່ອນ. ເພາະວ່າຈາກການໄລ່ສາຍໄຟ ມັນຈະມີອີກເສັ້ນໜຶ່ງເຂົ້າໄປຫາຟິວ. ເສັ້ນສີຂາວພີ່ນ້ອງ ເສັ້ນສີຂາວ ສີຂາວມັນຈະຜ່ານໄປ ຜ່ານໄປ ສີຂາວນ້ອຍໆ ຜ່ານໄປ ໄປເຂົ້າຄາຂົ້ວຟິວພີ່ນ້ອງນີ້ ແລ້ວມັນກໍຜ່ານ ໄຟມັນຜ່ານມານີ້ ໄປເຂົ້າຄາຄອຍມໍເຕີພີ່ນ້ອງ ເຕີພັດລົມ. ໂອເຄ ດຽວໄລ່ວົງຈອນໄດ້ແລ້ວ ດຽວມາວັດເບິ່ງ ເຊັກເບິ່ງວ່າຟິວມັນຂາດບໍ່. ຄັນຟິວຂາດກໍສະແດງວ່າມັນເປັນນຳມໍເຕີ ມໍເຕີມັນບໍ່ໝູນ ແລ້ວມັນເຮັດໃຫ້ຟິວມັນເກີນກຳລັງ ມັນກໍເລີຍຂາດ. ໂອເຄ ວັດເບິ່ງແລ້ວບໍ່ມີສຽງ ສະແດງວ່າມັນຂາດພີ່ນ້ອງ. ດຽວຊ່າງຊິຫາແນວມາຕັດ ຕັດຂາຟິວຕົວນີ້ພີ່ນ້ອງ ເພາະວ່າຟິວຕົວນີ້ມັນຈະມີຢ້ຳຕາໄກ່ມາ. ຄັນວ່າເຮົາຊິເອົາຖອດອອກໝົດເລີຍ ເຮົາຕ້ອງໄດ້ຢ້ຳຕາໄກ່ໃໝ່. ບ່າວຊ່າງຈະບໍ່ນັ້ນ ບໍ່ຖອດພີ່ນ້ອງ ມີແຕ່ຕັດຂາອອກ ແລ້ວກໍຫາຟິວຕົວໃໝ່ມາເຊື່ອມຕໍ່ໃສ່. ເຫັນບໍ່ເນາະ ຈະມີຕາໄກ່ຢູ່ໃນ ຢ້ຳຢ່າງດີ. ດຽວຊ່າງຊິຫາແນວມາຕັດ. ຕັດແລ້ວກໍຫາຟິວຕົວໃໝ່ມາໃສ່. ໂອເຄ ຊ່າງຫາ ເອົາຕັດມາຕັດອອກພີ່ນ້ອງ ຕັດຂາມັນອອກເລີຍພີ່ນ້ອງ. ຈົ່ງໄວ້ໜ້ອຍໜຶ່ງ ເພື່ອເຮົາເອົາໄປເຊື່ອມຕໍ່ໃໝ່. ເປັນຟິວຂະໜາດ 10 ແອມພີ່ນ້ອງ. ກຳລັງໄຟ 250 ໂວນ. ໂອເຄ ດຽວຕັດອອກແລ້ວ ໄປຫາຟິວຕົວໃໝ່ມາໃສ່ກ່ອນພີ່ນ້ອງ. ນີ້ເຮົາມາວັດເບິ່ງວ່າມັນຂາດແທ້ບໍ່. ວັດເບິ່ງ ວັດບໍ່ມີໂອມເລີຍພີ່ນ້ອງ ຖືວ່າຂາດພີ່ນ້ອງ. ສະຫຼັບເບື້ອງກໍບໍ່ໄດ້ ກໍບໍ່ມີສຽງ ຖືວ່າຟິວຂາດ. ດຽວບ່າວຊ່າງໄປຫາຕົວໃໝ່ມາ ຕົວໃໝ່ມັນຈະຂາຍາວໆ. ໂອເຄ ວັດມັນຈະມີໂອມຂຶ້ນພີ່ນ້ອງ ຄືວ່າມັນຈະມີຄ່າຄວາມຕ້ານທານຂຶ້ນ ນີ້ປະມານ 0.3. ໂອເຄ ນີ້ເຮົາວັດແລ້ວ ເຮົາກໍຊິໄດ້ແຕ່ງຂາມັນ ແຕ່ງຂາມັນບັດຈີ ຫຼືວ່າຈອດໃສ່ຂາເດີມຂອງມັນເນາະ. ສາເຫດທີ່ຟິວຕົວນີ້ຂາດນີ້ກໍຄືມໍເຕີມັນບໍ່ໝູນ ບໍ່ໝູນແລ້ວເຮົາໃສ່ດົນໆໄປແລ້ວກິນກະແສ ກິນກະແສແລ້ວກໍເຮັດໃຫ້ຟິວມັນຂາດກ່ອນ ມັນກໍຕັດວົງຈອນໄຟອອກ ມັນກໍເຮັດໃຫ້ໄຟບໍ່ເຂົ້າພີ່ນ້ອງ. ໂອເຄ ເຮົາດັດຂາ ແຕ່ງຂາມັນ ແລ້ວກະຕົວມັນຍາວກໍຕັດອອກໜ້ອຍໜຶ່ງ ແລ້ວກະເອົາໄປເຊື່ອມຈອດຕິດກັບແທນຂອງເກົ່າມັນເນາະ. ຈອດບໍ່ຕິດພີ່ນ້ອງ ດຽວດັດຂາໃໝ່ກ່ອນ. ຂາມັນຍາວ ຍາວກວ່າຕຳແໜ່ງເກົ່າພີ່ນ້ອງ. ດຽວມາເຕີມນ້ຳຢາປະສານມັນກ່ອນ ເປັນຝັກພີ່ນ້ອງ ຝັກປະສານໃຫ້ມັນເຊື່ອມຕິດໄດ້ດີ. ເອົາໄປຈອດແລ້ວມັນກະຕິດໄດ້ດີ. ເຄ ດຽວຕັດຄລິບໄປຕອນທີ່ວ່າເຊື່ອມເສັດແລ້ວເດີພີ່ນ້ອງ ອາດຈະໃຊ້ເວລາຈັກໜ້ອຍໜຶ່ງ. ໂອເຄ ເຮົາເຊື່ອມແລ້ວແລ້ວພີ່ນ້ອງ ຟິວຕົວໃໝ່ເຂົ້າໄປແລ້ວ. ຕວດເຊັກເບິ່ງວ່າເຮົາເຊື່ອມຕິດແໜ້ນບໍ່. ແໜ້ນແລ້ວ ໂອເຄ ດຽວເຮົາມາວັດເບິ່ງອີກເທື່ອໜຶ່ງວ່າວົງຈອນມັນແລ່ນເຖິງກັນບໍ່. ໂອເຄ ວັດເບິ່ງຄືວ່າຟິວບໍ່ຂາດເນາະ ເອົາມາໃສ່ໃໝ່ແລ້ວ. ດຽວປະກອບຄືນລອງເບິ່ງ ເທສລອງເບິ່ງກ່ອນພີ່ນ້ອງ. ວ່າມີໄຟບໍ່ ມໍເຕີຈະໝູນບໍ່ພີ່ນ້ອງ. ໂອເຄ ມໍເຕີໝູນພີ່ນ້ອງ. ມີໄຟເຂົ້າແລ້ວນີ້ພີ່ນ້ອງ. ໂອເຄ ຖືວ່າປ່ຽນຟິວເຂົ້າໄປແລ້ວ ຄືວ່າໃຊ້ງານໄດ້ພີ່ນ້ອງ. ດຽວເຮົາມາປະກອບໃໝ່ເລີຍພີ່ນ້ອງ. ດຽວບ່າວຊ່າງຈະຕັດຄລິບໄປຕອນປະກອບສຳເລັດເລີຍເດີ. ໂອເຄ ປະກອບໃບພັດເຂົ້າໄປແລ້ວ ດຽວເຮົາຈະປະກອບບໍດີ້ເຂົ້າເລີຍບາດນີ້. ສຳເລັດແລ້ວບາດ ຂັນນັອດໃສ່ ຖືວ່າເຄື່ອງນີ້ກະບໍ່ໄດ້ເພຫຍັງຫຼາຍພີ່ນ້ອງ ມີແຕ່ຟິວມັນຂາດຊື່ໆ. ເບື້ອງຕົ້ນມັນກໍຄືພັດລົມມັນບໍ່ໝູນພີ່ນ້ອງ ພັດລົມມັນຝືດ ພັດລົມມັນບໍ່ໝູນ ແລະ ເຮັດໃຫ້ຟິວມັນຂາດ. ບ່າວຊ່າງກໍທຳການປ່ຽນຟິວເຂົ້າໄປໃໝ່ ກະໂອເຄ ມາທົດລອງເບິ່ງບາດນີ້. ໂອເຄ ລອງເບິ່ງເຄື່ອງ ຮຽບຮ້ອຍພີ່ນ້ອງ ໄຟແດງ ຮ້ອນປົກກະຕິ ປັບສະເຕັບໜຶ່ງ ສະເຕັບສອງກໍປົກກະຕິພີ່ນ້ອງ. ໂອເຄ ຜ່ານ. ຜ່ານແລ້ວພີ່ນ້ອງ. ຖືວ່າປະສົບຜົນສຳເລັດພີ່ນ້ອງ ໂຕນີ້. ດຽວອີກເຄື່ອງໂຕທີສອງໜ້າຈະເປັນໂຕຄ້າຍໆຄືກັນແຫຼະພີ່ນ້ອງ. ດຽວບ່າວຊ່າງເອົາແຕ່ຄລິບແຕ່ພຽງເທົ່ານີ້ເດີພີ່ນ້ອງ. ດຽວໂຕທີສອງບ່າວຊ່າງກໍບໍ່ໄດ້ຖ່າຍ. ບ່າວຊ່າງກໍຂໍອຳລາພາຈາກມັນເດີ. ນີ້ ຝາກກົດໄລ ກົດແຊ ກົດຕິດຕາມໃຫ້ບ່າວຊ່າງແດ່ເດີ ເພື່ອເປັນກຳລັງໃຈ ເຮັດຄລິບຕໍ່ໄປ.